གང་མ་ང་། ཟེམ་གང་མ་ང་། མེད་ན་ནང་ན་ཁྱོང་ཟེར། ཨོ་ཧ་ལེ། ཨོ་འགྲིག་མི་འགྲིག་ཧ་ལེ། ཧ་ལེ། ཟེམ་པོ་གང་ཆུ་བའི་སའི་བས། ཨ་ཅག་གལ་ཆུང་ཞུས་སོང་། ཨ་བ་ལེ་ཇུས་པིན་ཡ། དེ་ནས་ཉེ་ན་ཨ་བ་ལེ་བོན་སས། འོ་དེ་ས་ཁ་ལེ་ཨ་ནོ་ལ་གོ་ན་ལེ། དེ་ནས་དེ་ག་ཨ་ནི་ཡ་ཟུག་ནི་ཤ་པ་ལེ་ད་ཀི་ཐ་བ་ས་སེ་མེ་ནོ། གོ་ག་ཟུག་ཟ་ན་ནི་པ། ཧ་ལེ། ཨ་ད་སྟེམ་རེ་པོ་ཚང་གོ་ཟ་འོ་ལེ། ཀ་ས་ཀ་ས། ཨ་ད་ལ་དེ་ཟུག་ཨ་ཅིག་ཤེས་པ་དུ་ལ་ས་ལོ་མང་པོ་སོང་ལ་ཞིག་སེ་ཡང་ལོག་སོང་སེ་ལེ་སོང་སེ་ཡང་ལོག་སོང་སེ། ཨ་ན་སྐྱིན་ཅིག་བམ་པ་སི་ཀྲུ་ཀྲུ་སང་ལ་ཅིག། ཤར་ན་དཀོན། སྐྱབས་གསུམ་མགོན་དུ་གྱུར་པ་སངས་རྒྱས་སོ། གསུམ་བདེ་བར་བཀོད་པ་སེམས་དཔའི་ཚོགས། རབ་བྱུང་རྒྱལ་གྱིས་མཛེས་པའི་དགེ་འདུན་སོགས། སྐྱབས་འོག་དཀོན་མཆོག་གསུམ་ལ་ཕྱག་འཚལ་ལོ། ཟབ་རྒྱས་མཁྱེན་རབ་རྒྱལ་ལ་ཕྱག་འཚལ་ལོ། བྱང་ཕྱོགས་སྐྱོང་བའི་རྒྱལ་ཆེན་རྣམ་ཐོས་སྲས། དཔུང་བ་སེལ་བའི་རྣམ་ལྷ་མོ་ནོར་རྒྱུན་མ། ནོར་གྱི་བདག་པོ་ཨ་རྒྱ་ཛམ་བྷ་ལ། ནོར་ལྷ་དེ་དག་རྣམས་ལ་ཕྱག་འཚལ་ལོ། དང་པོ་ནི་ཁམས་གསུམ། དག་པ་འཁོར་གསུམ་ལ་སོགས། འདིའི་རྣམ་པར་རྒྱལ་བའི་ཁམས་བཟང་ལ་ལྷ་མོ་ནོར། ལྷ་མོ་ལོངས་སྤྱོད་ལ་སོགས། རི་རབ་འཁོར་སྟོང་ལ་ལྷ་མ་ཡིན་གྱི་རྣམས་འཐབ་རྩོད་ལ་སོགས། རི་རབ་ཕྱོགས་བཞི་ན་མི་རྣམས་བསོད་ནམས་ལ་ཚོགས་པ་འདྲ་ཞུས་སམ། ཨོམ་བཀྲ་ཤིས་པར་གྱུར་ཅིག། བཀྲ་ཤིས་བདེ་ལེགས་དང་ལྡན་པར་གྱུར་ཅིག། ཡང་མཚན་པར་གྱུར་ཅིག། བཀྲ་ཤིས་ཡང་མཚན་པར་གྱུར། ས་དྲོན་མོ་ཆགས་པའི་སྟེང་ཤེད་ན། མཐོ་སའི་མཐོན་པོ་ལ་ལྟ་ན། གནམ་མཚོ་མཐོན་པོ་ཐོབ། གནམ་མཚོ་མཐོན་པོའི་སྟེང་ན་ཉི་ཟླ་གཉིས་ཀ་མཐོ་ས་མེད། གནམ་སྔོན་མོའི་སྟེང་གི་འོག་ཤེད་ན། དམའ་སའི་དམའ་མོ་ལ་ལྟ་ན་ཆུའི་ཆུ་རྡོ་དམའ། ཆུའི་ཆུ་རྡོའི་འོག་ན་ཉ་མོ་གསེར་མིག་ཡོད་པ་དམའ་ས་མེད། དཔེ་དེ་བཞིན་དུ་བླངས་ན། ཆོས་གསུམ་འདུལ་བའི་དོན་འོག་ཆོས་ཀྱི་ཕུང་པོ་84000། དངོས་པོའི་འཛིན་པའི་འཇམ་དབྱངས་ཆོས་ཀྱི་སྐུ། ཆོས་འདི་ནི་ཕྱི་མའི་ཡང་འདྲེན་ཡིན་པ་ང་ཚང་འབྲི་གུང་ཆོས་ཀྱི་གྲགས་པ་སྐྱབས་མགོན་འཇིག་རྟེན་གསུམ་མགོན་འབྲི་གུང་ཨ་ཕྱི་ཆོས་ཀྱི་སྒྲོལ་མ་སངས་རྒྱས་ཤཱཀྱ་ཐུབ་པའི་བསྟན་པ་འཛམ་གླིང་མི་ཡུལ་ཨོ་རྒྱན་མཁྱེན་པའི་འབྲི་གུང་སྐྱབས་མགོན་ཉི་ཟླ་གཉིས་ཀ་མི་འགྱུར་རྡོ་རྗེ་ཁྲི་ལ་བཞུགས་པའི་སྟེང་ན་སྙན་ཞིང་། འབྲི་གུང་3000གི་འཕགས་པའི་དགེ་འདུན་འོ་མར་བཞུགས་པ་སྙན་ཚང་། མཆོག་གསུམ་འདུལ་བའི་ངོ་བོ་ཆོས་ཀྱི་ཕུང་པོ་84000། ངོ་མིན་འཛིན་པའི་སངས་རྒྱས་བསྟན་པའི་གཙུག་ཤིང་ཕྱི་མའི་ཡང་འདྲེན། མཆོག་གཡུང་དྲུང་དགོན་གྱི་བླ་མ་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ། མཆོག་ཆོས་རྒྱལ་གདུང་བརྒྱུད་རིན་ཆེན་གསེར་ཁྲིའི་སྟེང་ན་བཞུགས་པ། འཕགས་པའི་དགེ་འདུན་བཀྲ་ཤིས་རྟགས་བརྒྱད་ཚང་བ་འདྲ། རྒྱབ་ན་དར་དཀར་གྱི་ཡོལ་ལ་བཟང་པ། ཁུ་ན་གངས་རི་དཀར་པོ་ཆགས་པའི་བཀྲ་ཤིས། མདུན་ན་ཁྱུང་གཤོག་དཀར་མོ་འཁྱིལ་བ་དེ་མདོ་ན་གཡུ་མཚོ་འཁྱིལ་པའི་བཀྲ་ཤིས། བཀྲ་ཤིས། གཡས་གཡོན་ཤེལ་དཀར་གྱི་རི་བོ་རྒྱས་པ་དང་། མདུན་གྱི་ལྡིང་དཀར་གྱི་རི་བོ་རྣམས་རྩྭ་ཕྱུག་བཤམས་པ་དང་འདྲ་བ། རྒྱལ་ཆེན་རྣམ་ཐོས་སྲས་ཀྱི་ཕོ་བྲང་གཙུག་ལག་ཁང་ན་བཞུགས་པའི་དགེ་འདུན་བཀྲ་ཤིས་རྟགས་བརྒྱད་ཚང་བ་འདྲ་བ་མཐུན་པ། དེ་བས་ཁྲིམས་མཚམས་བརྒྱད་བསྟན་འཛིན་སྐྱོང་བའི་ངང་ན་སྙན་ཚན། བདེ་སྐྱིད་འཛོམས་པའི་ཡུལ་ཆུང་སྐྱིད་ཅན་ཨ་ཅི་ན་ཐང་ཡུལ་གྱི་ཉི་མ་ཤར་བ་ཏམ་ན་ཆོས་དགོན་ཆུང་ཏུང་གི་བ་རི་ན་གསེར་གྱི་བུམ་ཚང་བུམ་ན་འདི་ཕྱིར་སྐྱབས་ན་དམ་པ་སྐྱོ་བ་འཇིག་རྟེན་མགོན་པོ། ཡང་ན་འོ་མ་ཆུ་ཡི་ཡོད་ན་བདུད་རྩི་ཆུ་མིག་ཨ་ཅི་ཆོས་ཀྱི་སྒྲོལ་མ། གསེར་ཉ་ཁ་འབྲེལ་ཁ་སྤེལ་གྱི་ཁྲི་ལ་བཞུགས་པའི་ངང་ལ་སྙན་ཚན། དགོན་པ་ཐེག་མཆོག་དར་རྒྱས་བསམ་གཏན་གླིང་བྱུང་བའི་དགོན་བདག་དཀོན་མཆོག་དོན་གྲུབ་དབུ་བཅས་ཏེ་འཕགས་པའི་དགེ་འདུན་ནི་སྐྲ་ནག་པོ་བཅས་པ། ལུས་ལ་གསེར་འོག་སྣང་བ། དབང་ཕྱུག་ཆོས་ཉིད་ཀྱི་སྐུར་བ་ཚོགས་ཀྱི་ཞིང་མཆོག་འཕགས་པའི་དགེ་འདུན་ལྷ་རྒྱལ་འོ་མ་བཞུགས། གནམ་མཚོ་མཐོན་པོ་ན་ཉི་ཟླ་གཉིས་ཀ་མེད། ཉི་ཟླ་གཉིས་ཀ་དབུ་བཅས་ཏེ་རྒྱུ་སྐར་འཛོམས་པའི་མཐའ་རྒྱས་ཏེ་སྙན་ཚན། གངས་མཚོ་མཐོན་པོ་གཞི་རྒྱུད་ཚངས་པའི་ཡབ་ཆེན་བཀྲ་ཤིས་རྣམ་རྒྱལ་དང་ཡུམ་བཀྲ་ཤིས་དབྱངས་སྒྲོལ་གྱི་སྲས། སྲས་མོ་ཕུན་ཚོགས་ལྷ་མོ། ཕུན་ཚོགས་ལྷ་མོ། རྣམས་ལ་སྙན་འགྲེལ་ཞུས་པའི་ཨིན་པའི་སྙན་ཚན་ཞུས་པ་དེ་རིང་མི་ཧ་གོ་མི་ཨ་ལ་ཅིག་ལ་ཡ་གུ་ནག་པོ་ལྕེ་བཏགས་པ་སྙིང་ན་བསམ་ནང་ལྕེ་ན་སྨྲ་མ་ཤེས་པ། སྤུན་ཟླ་མི་སྲིང་གཉེན་དང་མཁར་སྒང་གི་ན་ ཉིན་ཅང་བཞུགས་ཁན་ནི་མཁར་སྒང་གི་ཞབས་ལ་འཐམས་ཏེ་ཅི་འདྲའི་འཚལ་ཀ་ན་ཡག་མོ་བལ་ཀ་ན་ཞལ་ལ་ཏོ་ཇུ་ཇུ་ཞུ་ཅན་ཇུ་ལེ། ཇུ་ཇུ་ལེ། ཨ།